ବୟସ ବଢୁ ଠିକ୍ ବେଲକେ ଆଇଲ ତମେ ସହି। ନା ରେ ଭାଇ, ଖାଇ ସଉତାନ, ମାରିଦେଲୁ ରେ, ମାରିଦେଲୁ, ଏ ବୁଆ ଗୋ ମାଗୋ। ନା ଲୋ, ତମର ଦେହେ ତାକତ ତୁକତା ଅଛେ କି ନି ଲୋ? ହେଁ? ଏ ବୁଆ ଗୋ ମାଗୋ। ହେଥିର୍ ଲାଗି କହେସି ଏତ୍କି ଭୁସ୍କି ହେବ ନାଇଁ ବୋଲି କରି। ହେଁ? ତୁଇ ତ ଠେଲି ଦେଲୁ ଗା ବାଙ୍ଗରି। ମୁଇଁ ତ ତମକେ କଲେ କଲେ ଆମର ହେନକି ଆସିକରି। ହେ ବୁଆ ମା, ଗାଁ ଲୁକେ ଦେଖ ଗୋ। ଇ ବାଞ୍ଝାରେ ସଉତାନ ଠେଲି ଦେଲା ଗୋ ମତେ। ହେ ମକର, ତମକେ ତ ମୁଇଁ କଲେ କଲେ ହେ ଚେୟାର ନେ ଆନି କରି ବସଉଥିମି, ତୁମେ ଏଡେ ତୁଡେ ବସବାର କଥା କେ କହ ତ? ଠେଲି ଦେଲୁ ଗୋ। ହେନ୍ତା ନାଇଁ ସେ ଲୋ ମକର। ଇହାଦେ ଲା ତୁମର କଥା ଭାବୁଥିଲି ମୁଇଁ, ହେ ତୁମର ଏସ ବଢୁ ଠିକ୍ ବେଲକେ ଆଇଲ ତମେ ସହି। ଆର୍ କାହିଁ ଆଇଲ ବୋଲି ମତେ ଲାଗେ ଡର ଡର, ଗୁପତ ନାଇଁ କରି ମତେ କହ ଲୋ ମକର। ଆଖିରେ ଫୁଲ କେରି କେରି ଗୁଲାପ ଫୁଲ ଗୋଟେ ଲୋ, ଗୁଲାପ ଫୁଲ ଗୋଟେ। ଗଲା ବର୍ଷେ ଭେଟ ହେଇଥିଲା ସେ ମଥୁରା ହାଟେ ଲୋ, ସେ ମଥୁରା ହାଟେ। ରାମ ବୋଲେ ହେ ସିହୁର ଗୁନି, ମକର, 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 ପାସରି ଦେଲ, ପାସରି ଦେଲ କାଏଁ ଲୋ ସଜନୀ। ମକର, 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 ପାସରି ଦେଲ, ପାସରି ଦେଲ କାଏଁ ଲୋ ସଜନୀ। ହେ ମକର, ମତେ ଡର ଲାଗଲାନ ଭାଇ। ତମେ କାହିଁ ଆଇଛ ଯେ ଖୁଲି ଖୁଲା କରି କହିଦିଅ। ମା ଗୋ, ମକର ଘରକେ ମକର ଆଇଲେ ମକର କାଁ ହେଲା ଯେ ଡରୁଛ? ମୁଇଁ କେତେ ଦିନ ମୋର୍ ମକରକେ ନାଇଁ ଦେଖିଥିଲି ରେ ବୋଲସି ନା ଗୋ ମାମୁ। ହେ, କେଭେ ନାଇଁ କାଲେ ନାଇଁ ଆଇଛ, କେନ୍ତା ନାଇଁ ଡରମି? ମା ଗୋ, ପୁରା କହ ନାଇଁ ରେ, ଏକା ବରସ ଖଟି ଯାଇଥିନା। ତୋର୍ ଭାଗେ ଭଲଟା ପଏଲା, ମୋର୍ ଭାଗେ ତୁଛା ମଦୁଆଟା ପଏଲା। ସତେ କାଲୁ? ପୁରା ପରଛା କରିଦଉଛେ ଯାହା ଥିଲେ ଘରେ। ହେନ୍ତା କାଏଁ? ମୋର୍ ମକର ତ ଏନ୍ ଘରେ ପଡ଼ିଛନ୍ ନା ଗୋ ମାମୁ। ତମରଟା ଦୁଇ ଦୁଇଟା କରି ରଖୁଛନ୍। ହଁ। ତମର ଦୁଇ ଘରଟା। ହଁ ଗୋ। ହେ ମାମୁ, ଘର୍ ଯାଇଛେ ଦେଖି ଦେଇଛେ ତ। ହେଲେ ବି ଗୁଟେ ଫିଲ୍ ହେସି। ହେ ନା ଗୋ ମାମୁ। ମାମୁ ଗୋ, ମକର ଘର ତ ଏନ୍ ଘରେ ପଡ଼ିଛନ୍। ନା, କିଛିଟା ସାହାଯ୍ୟ ସହଯୋଗ କରବେ ବୋଲି ଆଇନୁ ଯେ ମକର କେନ୍ତା କହୁଛନ୍ ଦେଖ। ହେ, ଏତ୍କି ରାତି ଆବ କେନ୍ତା ନି ଡରମି ଭାଇ? ହେଁ? ତମେ ଦିନ ବେଲେ ଏଇଠି ତ ତମକେ କେନ୍ତା ଚର୍ଚ୍ଚା କରିଥିତି ଯେ ଦେଖିଥି ତ। ଶାଶ୍ ନନ୍ଦ ଘର ନାଇଁ ଡରବେ କେଁ? ହେଁ? ହେନ୍ତା କାଁ? ହେ। ଯେ ମକର, କାଁ ହେଲା ଯେ ଡରୁଛ? କାଏଁ ଥିନ ଲଗେଇଛ ଯେ କହିଦିଅ ଭାଇ। ହେନ୍ତା କାଁ? ହଁ, ହଁ। ଇ ତୋର ଆଡ଼େ ଆସ ତାହେଲେ। ଯେ ମକରା, ତମର ନିନି କାହିଁ ଯାଇଛେ? ଆମର୍ ନିନି ଅଛନ୍ ଲୋ। ହେନ୍ତା କାଁ? ମକର ଲୋ। ହେ ମା ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁହିଁ। ଗୁପତ କଥା ବେଲେ କଲେ କଲେ କହ, କଲେ କଲେ କହ। ହେ ମା ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁହିଁ। କଲେ କଲେ, କଲେ କଲେ, କଲେ କଲେ କହ ତ କିନି। କଲେ କଲେ କହିଦିଅ। ଏନ୍ତା କହିଲେ ମୁଇଁ ବୁଝି ନାଇଁ ପାରସି। ମୁଇଁ ଯେନ୍ତା ବୁଝି ପାରମି ହେନ୍ତା ଟିକେ କହ। ବେମରାନଟା ବୋଲବେ। ହେଟା ପାରାଲିସିସ୍ ଟିକେ ଟିକେ ଛୁଁଛେ ଗୋ। ଏ ତିଲା ଥରବା। ତିଲା ଥରବା। ବଇଛୁ। ହେ ମା ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁଇଁ। ହଁ, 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 ହଁ। ଏ ମା ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଇ ମା, ସେ କାହ୍ନୁ କେଁ ଲୋ? ହଁ। ସେ ମୋର୍ ଭଞ୍ଜା। ଏ ବା ଗୋ ମା। କାଁ ହେଲା ଯେ? ବା ଭଞ୍ଜାକେ ଭଞ୍ଜା ନାଇଁ ବୋଲ, ତୁ ଦିଅର ବୋଲ, ତୁ ଚମକି ପଡ଼ସୁ କାଁ ଗୋ ବାଙ୍ଗରି? ମୋର୍ ଭଞ୍ଜା ପଠେଇଛନ୍ କେଁ ବୋଲଛେ ତ, କାଣା କହିଲି? ହଁ। ମୋର୍ ମାଇକୁ ଟିକେ କହିବ ବୋଇଲେ। କାଁ ବୋଲୁଛ? ଖବର ଦେଇଛନ୍। ହେ ମା ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁହିଁ। ଏ ମା ମତେ ପେଶିଛନ୍ତି ନନ୍ଦ ନନ୍ଦନ। ମକର ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଳିଛି ମନ ଯେ ସାତ ପୁରୁଷଙ୍କ। ହଇଲୋ ଭାଇ, ଖାଇଗଲ ଖେଣି ବିଟପି, ଇଟା କାଁ କଥା କହୁଛ ତୁମେ? ହାଁ? ନାଇଁ, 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 ଇଟା କାଁ କଥା କହୁଛ କହ ତ? ସେମାନେ ପରେ ମୋର୍ ମାନ୍ୟ ଭଣଜା, ମୋର୍ ଡେଢ଼ ଶାଶୁର ପୁଅ ନିଜରଟା। ଏନ୍ତା କଥା କହିଛ, ତମର ମୁହଁରେ ଲଜ୍ ସରମ୍ ନାଇଁ ନ? ମୁଇଁ କେତେବେଲେ ପର ବୋଇଲି? ତ ବୋଲୁଛେଁ। ହେଁ? ଦେଖ ତ କେନ୍ତା କଥା କହିଛନ୍, ସେମାନେ ଲାଡ଼େ କି ଗେଲେ କେନ୍ କଥା ଗୁଟେ, ସେମାନେ ତ ଏଡ଼େ ଅଛନ୍, ତମେ ହେଲେ ତ ସୁର୍ ପାଇବାର କଥା। ଆଗୋ, ବାବୁ ଖାଇକି ଲେଖେ ପଡୁଛି ନା ଆଗୋ। ଏଡ଼େଟେ ବୋଲୁଛୁ, କାଲି ଦେଖିଥିଲୁ, ଆଜି ବୋଲେ ଏଡ଼େଟେ ହେଲାନ। ପରଦିନକେ ଏଡ଼େଟେ ହେଲା। ଏ, ଜିନସ୍ କହୁଛେ ବାବୁ। ସାମାନ। ହେ ମକର ହୋ, ହେ ମା ମତେ ପଠେଇଛନ୍ତି ନନ୍ଦନନ୍ଦନ। ଆଉ ତୁମ ଠାରେ ତାଙ୍କର ବଳିଛି ମନ ଯେ ସାତ ପୁରୁଷଙ୍କ ସମାନ। ଆ ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର, ନନ୍ଦିନୀ ପୂର୍ବ ଭାଗ୍ୟ ଥିରା ତୋର ଲୋ ମକର। କେନ୍ତା କଥା କହୁଛ, ହେଁ? ଇଟା ଶିଖେଇଛ କେନ୍କି? ଇ ବୁଢ଼ାକେ ତୁମେ ଶିଖେଇଛ? ହେଁ? ଏନ୍ତା କଥା କହେସ? ମୋର୍ ଗପ ପୁରା ସଭେ ଜାନିଛନ୍ ଦୂତୀ କେନ୍ତାଟା ନା ଆଗୋ। ସତେ କେଁ? ଇଟା ମୋର୍ ଶାଶ୍ ନନ୍ଦର୍ ଘର୍ ଭାଇ, ତମେ ତ ଜାନିଛ, ମତେ କେନ୍ତା କରସନ୍ ଯେ। ଇ କଥା ଯଦି ଆମର୍ ନନୀ ଶୁନଲେ କିନି, ତମକେ ଛାଡ଼ି ନାଇଁ ଦିଅନ୍ ନ। ଆଗୋ ରାଧିକା ବଇଲେ ଲକ୍ଷଣୀ, ସ୍ଥାନ କାଳ ପାତ୍ର କିଛି ନ ଜାଣି, କିଛି ନ ଜାଣି, କିଛି ନ ଜାଣି। ପାପ କଥା କହୁ ମୋ ପାଖେ ପୁଣି, ପାପ କଥା କହୁ ମୋ ପାଖେ ପୁଣି, ମାନ୍ୟରେ ଭଣଜା ସେ ବଂଶୀ ପାଣି, ଜଗତକୁ ହେବ ନିନ୍ଦା। ନାଇଁ, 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 ତମର ବାଗି ଭାବଲ କେ ମତେ? ହେଁ? ତମର ବାଗି ଭାବିଦେଲ କେ ମତେ? ଆର୍ ତୋହ ପରି ମତେ ଭାବୁଛୁ କି ସତେ ସଜନୀ ରେ ବିଟପି? ଭାଇ ଖାଇ ଛାଡ଼ି ଦେ ଏପରି ଧନ୍ଦାରେ ବିଟପି। ଏ ନା ଗୋ ମାମୁଁ, ଇଏ ମତେ ତୋର ଲେଖେ ମତେ ଭାବୁଛୁ କାଁ ବୋଲସି ଯେ? ଏକା ବରସ ଖଟି ଯାଇଥିନା ରେ, ଏକା ବରସ। ହଁ। ୱାଗୋ। ଏକା ବରସ ଖଟି ଯାଇଥିନା ଯେ କାଁ ହେଲା? ତୁ ହେଥିଲାଗି ବାଞ୍ଝାନ ହେଇକି ଅଛୁ। ଅଚ୍ଛା ଯେ, ହେ ମକର। ତୁଇ ବ। ମକର ଲୋ, ମୋର୍ କାଏଁଟା ଉଣା କହ ତ? ମୋର୍ କାଏଁଟା ଉଣା? କନି କସରା ପଡ଼ିଛେ ଜୁନା ଦେଖୁଛ କେ ଗୁଡ଼ନୁ ମୁଡ଼ ତକ୍। ହଏ ଗୋ, ମୋର୍ ପଡ଼ିଥାଉ ନାଇଁ ଯେ, ପଡ଼ିଥାଉ ରେ, ଯେନକେ ଗଲେ ଆଘ କାଁ ବୋଲସନ୍? ରାନୀ ଭୋଗ କରୁଛେ ମକର, ମୁଇଁ ରାନୀ ଭୋଗ କରୁଛେ। ରାନୀ। ହଁ। ହେଥିଲାଗି ବୁଢ଼ାଟାକେ ବିହା ହେଇଛୁ ଅଣଗଥ ତ। କାଁ ବଏଲ, କାଁ ବଏଲ? ଚାଲସି ମାମୁଁ ଯା। ବସା ଖୁର୍ମା। ହେ ମକର, ତମେ ବାନୁଛ, ହେଲେ ମୋରଟା ମତେ ଶୁନର ମକର। ହେନ୍ତା କାଏଁ? ହଁ, ହଁ। ଅବୁଝାର ନାଇଁ ହୁଅନ, ଚାଲ। କାଁ ବଏଲ? ଚାଲ ନ ଯିମା। ମଥା ସିନା ମୋର୍ ମକର। ହଁ। ଇ ମଥା ସିନା ମୋର୍ ମକର। ଏ ହେଲେ ସିନ୍ଦୁର ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ କାହିଁ ଧୋକା ଦେମି ମୁଇଁ। ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ କାହିଁ ଭୁଲି ପାରମି ମୁଇଁ। ତୁଇ ବୁଢ଼ାଟାକୁ ପାଇକରି ଏତେ ହେଉଛୁ। ଏନା କେନ୍ତା ନାନୀ ହଉ? ମୋ ଲେଖା ଡିଡ଼ା ପିଲାଟେ ପାଇଥିଲେ କେତେ ନାଇଁ ହେଉ। ହେ ମକର, କେଭେ ଉଡ଼ାଲୁ ବଲତେ, କେଭେ ବୁଡ଼ାଲୁ ବଲତେ, କେଭେ ହଜାଲୁ ବଲତେ, କେଭେ ନସାଲୁ ବଲତେ ବୋଲେ ଗୁଟେ କଥାଟେ ହେତା। ନା ଗୋ, ଦେଖୁଥ ମା ବହେନ ମାନେ, ବୁଢ଼ା କାଲେ 16 ବର୍ଷିଆ ଟୁକେଲଟେ ବିହା ହେଇଛେ, ବୁଢ଼ା କେନା କହେବା? ଯଦି କହେଲି ବୋଲେ ତାର ବେଗ ପତର ବାନ୍ଧିକି ଲକ୍ଷ୍ମୀ ବସରେ ପଲାବା ବୋଲି ବୁଢ଼ା ନାଇଁ ଡରେ। କେତେ ସୁତରଟା ଜାନି ନାଇଁ ତମେ। କେନ୍ତା ଭଳିଆ ସୁତରଟା ପିଲା? ମଥା ସିନା ମୋର୍ ମକର। ମଥା ସିନା ମୋର୍ ମକର। ହେଲେ ସିନ୍ଦୁର ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ କାହିଁ ଧୋକା ଦେମି ମୁଇଁ? ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ କାହିଁ ଭୁଲି ପାରମି ମୁଇଁ? ହାତ ସିନା ମୋର୍ ମକର। ମକର ପାଇଁ ମକର। ସେ ମୋର୍ ଗୁଲଗୁଲି ଆଖି, ସେ ମୋର୍ କଲବଲି ଆଖି, ସେ ମୋର୍ ଗୁଲଗୁଲି ଆଖି, କଲବଲି ଆଖି, କାହିଁ ଭୁଲି ପାରମି ମୁଇଁ? ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ, କାହିଁ ଧୋକା ଦେମି ମୁଇଁ? ହେ ମକର, ଯେତେବେଲେ ମୋର୍ ମା ବାପା ମୋର୍ ହାତ୍ ଧରେଇ ଦେଲେ, କାଁ ବୋଇଲେ ଜାନିଛ? କାଁ ବୋଇଲେ? ହେ ମକର, ଝିଲୋ, ଆଜଠାନୁ ତୁଇ ଜାଣା କଲେ କରବୁ, ହେଲା? ମୋର୍ ମେଛାକେ ତଲ୍ ନି କରବୁ, ମୋର୍ ମୁଡ଼କେ ତଲ୍ ନି କରବୁ ବୋଇଲେ। ହେ ମକର, ସେ ଦିନକେ ଆର୍ ମୁଇଁ ଭୁଲି ପାରମି କେଁ? ହେଁ? ସେ ଦିନକେ ଆର୍ ମୁଇଁ ଭୁଲି ପାରମି କେଁ ମକର? ହେଁ? ନାଇଁ ଭୁଲି ପାରେ ମକର। ଆଗୋ ମା ବାପା ମାମୁଁ ଭାଇ ଗୁରୁଜନ, ମତେ ଧରେଇ ଦେଇଛନ୍ ଯାହାର ହାତେ, ମକର ଲୋ ଧରେଇ ଦେଇଛନ୍ ଯାହାର ହାତେ। ତାଙ୍କର୍ ଇଜ୍ଜତ ମହତ୍ ତଲେ ପକେଇ ଦେଲେ ନାଇଁ ପଡ଼େ କେଁ ନରକେ। ମା ବାପା ମାମୁଁ ଭାଇ ଗୁରୁଜନ, ମତେ ଧରେଇ ଦେଇଛନ୍ ଯାହାର ହାତେ, ମକର ଲୋ ଧରେଇ ଦେଇଛନ୍ ଯାହାର ହାତେ। ତାଙ୍କର୍ ଇଜ୍ଜତ ମହତ୍ ତଲେ ପକେଇ ଦେଲେ ନାଇଁ ପଡ଼େ କେଁ ନରକେ। ଦେହ ସିନା ମୋର୍ ମକର, ଦେହ ସିନା ମୋର୍ ମକର, ହେଲେ ମନ ତ ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲି ଆଖି, ସେ ମୋର୍ କଲବଲି ଆଖି, ସେ ମୋର୍ ଗୁଲଗୁଲି ଆଖି, କଲବଲି ଆଖି, କାହିଁ ଧୋକା ଦେମି ମୁଇଁ? ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ, କାହିଁ ଭୁଲି ପାରମି ମୁଇଁ? ହେ ମକର, ଆମର୍ ନନୀ ଶୁନିକରି ଜାନିଛ ତ ଆସୁଥିବେ ନ ଇ କଥାବାର୍ତ୍ତା। ମା ଗୋ, ତମର୍ ନନୀ ବଞ୍ଚିଛେ। ତମେ ନାଇଁ ଜାନି, ଚାଲ ଲୁକି ଦେବ, ଚାଲ ସେ ବାରିଆଡ଼େ। ଲୁକି ଦେବ ବୋଲଛୁ କା? ହ୍ୟାଲୋ। ଆର୍ ନାଇଁ ଲୁଚାନ, ଇ ଗାଁ ସରପଞ୍ଚ ପୁଅ ସାଙ୍ଗେ ଟ୍ରେନରେ ପଲଉଥିଲା ତାମିଲନାଡୁ। ଠେଲି ତାପରେ ଗୋ। ଜାନଛ? ହେ ମକର, ଆର୍ କାଣା ହେଇଛେ ଜାନଛ? କାଣା ହେଇଛେ? ହେଁ? ଜଣେକେ ଭଲ୍ ବୋଇଲେ କେନ୍ତା, ଆର୍ ଖରାପ୍ ବୋଇଲେ କେନ୍ତା କହ ତ? କେନ୍ତା? ହେଁ? ଆଗୋ ସୁକର୍ମ କରି ନ କ୍ଷଣେ ବଞ୍ଚିଲେ ବି ଯୁଗେ ବଞ୍ଚିଥିଲା ପରି, ମକର ଲୋ ଯୁଗେ ବଞ୍ଚିଥିଲା ପରି। ଆର୍ ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ମରିଗଲା ସାଙ୍ଗେ ସରି। ସୁକର୍ମ କରି ନ, ଆଗୋ ସୁକର୍ମ କରି ନ କ୍ଷଣେ ବଞ୍ଚିଲେ ବି ଯୁଗେ ବଞ୍ଚିଥିଲା ପରି, ମକର ଲୋ ଯୁଗେ ବଞ୍ଚିଥିଲା ପରି। ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ମରିଗଲା ସାଙ୍ଗେ ସରି। ରାମ ବଲେ ଧର୍ମ ମୋର୍ ସିନା, ରାମ ବଲେ ଧର୍ମ ମୋର୍ ସିନା, ହେଲେ କରମ୍ ତ ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲି ଆଖି, ସେ ମୋର୍ କଲବଲି ଆଖି, ସେ ମୋର୍ ଗୁଲଗୁଲି ଆଖି। ଏକେ କଲବଲିଆକେ କାହିଁ ଧୋକା ଦେମି ମୁଇଁ? ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ କାହିଁ ଭୁଲି ପାରମି ମୁଇଁ? ଚାଲ, ଚାଲ, ସେ ବାରିଆଡ଼େ ଲୁକି ଦେବ ନ, ଆମର୍ ନନୀ ଆସୁଥିବେ ନ।